ܕܪܐ ܡܢܘܟܘܢ ܚܙܝܢ̈ܐ ܡܝܩܪ̈ܐ، ܒܬܪ ܡܐ ܕܚܙܐ ܠܢ ܗܠܒܬ ܠܕܐܗܐ ܫܪܪܐ ܗܘ ܕܝܗܘܐ ܐܣܝܪܐ ܡܟ ܡܘܕܟܪܢ ܩܬܘܟܘܢ ܒsocial media، ܝܢ ܐܡܪܚ ܠܗ مصعد ܝܘܕܥܐ ܟܢܘܫܝܝܐ، ܕܐܝܬ ܠܗ ܚܕܐ ܐܢܢܩܝܘܬܐ ܡܟ ܡܘܕܟܪܢ ܐܢܐ ܥܡ ܚܬܐ ܡܪܝܡ، ܕܝܠܗ ܪܒܐ ܐܢܢܩܝܬܐ ܗܠܒܬ ܓܘ ܚܝܘܬܢ ܝܘܡܝܬܐ ܐܕܝܘܡ ܝܘܡܐ. ܚܙܝܢ̈ܐ ܡܝܩܪ̈ܐ، ܒܬ ܗܘܐ ܠܢ ܐܪܚܐ ܓܘ ܕܐܗܐ ܚܠܩܬܢ، ܒܬ ܩܒܠܚ ܠܗ ܒܫܝܢܐ ܡܢ ܗܠܒܬ ܗܘܦܪܟܝܐ ܕܢܘܗܕܪܐ ܚܒܝܒܬܐ ܡܢ ܕܗܘܟ، ܗܘ ܕܝܠܗ ܚܕ ܥܠܝܡܐ ܡܚܦܛܢܐ، ܗܠܒܬ ܡܟ ܕܐܡܪܚ ܝܕܘܥܐ ܒܘܬ ܕܐܢܐ ܡܠܘܐ̈ܐ ܕܝܘܚ ܗܡܙܘܡܐ ܒܣܝܗܝ، ܐܢܝ ܕܝܠܗ ܥܠܝܡ̈ܐ ܝܢ ܐܡܪܚ ܠܗ social media ܝܢ مصعد ܝܘܕܥܐ ܟܢܘܫܝܝܐ، ܘܐܗܐ ܗܠܒܬ ܛܘܪܐ ܕܝܠܗ ܗܘܝܐ ܓܘ ܕܐܗܐ ܡܬܚܐ. ܒܬ ܩܒܠܚ ܠܗ ܒܫܝܢܐ ܗܘ ܕܝܠܗ ܗܠܒܬ ܥܡܢ ܡܚܦܛܢܐ ܡܝܩܪܐ ܐܘܝܢܐ ܒܝܬ ܫܡܘܐܝܠ، ܐܢ ܝܠܗ ܒܫܡܥܐ ܠܢ ܡܢ ܢܘܗܕܪܐ. ܫܠܡܐ ܥܠܘܟ، ܩܕܡܬܘܟ ܒܪܝܟܬܐ. ܡܝܩܪܐ ܐܘܝܢܐ، ܒܫܡܥܐ ܝܘܬ ܠܢ؟ ܩܠܐ ܡܛܝܐ ܝܠܗ ܓܒܘܟ؟ ܩܕܡܬܘܟ ܒܪܝܟܬܐ ܐܘܝܢܐ، ܐܕܝܘܡ ܐܝܬܠܢ ܐܝܩܪܐ ܝܘܬ ܐܪܚܐ ܥܡܢ، ܘܣܢܝܩܐ ܝܘܚ ܕܕܪܫܚ ܒܘܬ ܐܗܐ ܡܠܘܐܐ، ܡܟ ܕܡܘܕܟܪܢ ܚܕ ܡܠܘܐܐ ܪܒܐ ܐܢܢܩܝܐ ܝܠܗ ܐܢܐ ܘܚܒܪܐ ܓܐܟ. أكيد، ܒܚܝܠܐ ܕܡܪܝܐ ܒܣ ܗܘܐ ܡܨܚ ܐܡܪܚ ܡܐܡܢܚ ܠܗ اتصال، ܝܢ ܡܒܝܘܢܐ ܒܠܟܐ ܩܠܐ ܠܐ ܝܠܗ ܡܛܝܐ، ܐܝܢܐ ܒܠܟܐ ܚܒܪ̈ܘܬܐ ܓܘ ܝܗܠܐ ܕܛܘܝܒܐ ܝܢ ܐܡܪܚ ܠܗ ܕcontrol ܒܬ ܬܓܒܪܝ ܠܗ ܩܬܢ. ܗܠ ܓܕ ܡܬܓܒܪܝ ܠܗ، ܗܠ ܓܕ ܬܓܒܪܝ ܠܗ ܡܟ ܡܘܕܟܪܢ. ܐܝܬܠܢ ܝܥܢܝ بصراحة ܚܕ ܚܠܩܬܐ كاملة ܒܥܝܚ ܥܒܕܚ ܟܠܗ ܕܝܠܢܝܬܐ ܗܘܝܐ ܒܗܕܟܐ ܡܠܘܐܐ. ܟܡܐ ܕܐܝܬܠܗ ܝܥܢܝ ܐܣܘܪܐ ܡܫܚܠܘܦܐ ܝܠܗ ܐܕܝܘܡ ܝܘܡܐ ܓܘ ܚܝܘܬܢ ܟܢܘܫܝܝܬܐ ܡܢ ܒܬܪ ܗܕܟܐ ܡܢܕܝ. ܝܥܢܝ ܡܟ ܕܡܘܕܟܪܢ ܐܝܬܢ تأثيرات ܒܠܟܐ ܚܕܟܡܐ سلبي ܗܘܝ ܡܥܒܕܘܢܐ ܝܠܗ ܠܚܝܘܬܐ ܕܟܢܘܫܝܐ ܟܠܢܐܝܬ ܐܕܝܘܡ ܝܘܡܐ. ܗܠܒܬ ܚܒܪܬܐ ܡܪܝܡ، ܪܒܐ ܝܠܗ ܐܢܢܩܝܬܐ ܕܘܙܘܬܐ ܩܕ ܐܢܫܐ ܡܟ ܡܘܕܟܪܚ ܝܕܥ ܕܐܟܝ ܡܦܠܚ ܠܗ ܐܢܐ ܫܘܦܢ̈ܐ ܝܢ ܐܡܪܚ ܠܗ ܝܬܒ̈ܐ ܕܝܠܗ ܐܣܝܪ̈ܐ، ܐܢܐ ܡܨܥ̈ܐ ܐܡܪܚ ܠܗ، ܕܝܠܗ ܐܣܝܪ̈ܐ ܒܚܝܘܬܐ ܕܒܪܢܫܐ ܒܟܠ ܫܪܝܢܐ ܕܚܝܘܬܐ. ܐܕܝܘܡ ܝܘܡܐ ܒܪܢܫܐ ܠܐ ܝܠܗ ܡܨܝܐ ܫܘܡ ܡܢܕܝ ܥܒܕ ܐܢ ܠܐ ܗܘܐ ܡܟ ܕܐܡܪܚ ܠܗ ܐܘܐ ܬܘܩܢܐ ܕܐܡܪܚ ܠܗ تليفون ܡܢ ܕܝܕܗ ܗܡܫܐ ܘܡܓܪܒ. ܓܘ ܫܘܠܐ ܕܦܘܠܚܢܐ ܐܢ ܝܠܗ ܡܘܕܥܢܘܬܐ، ܐܢ ܝܠܗ ܫܘܠܐ ܕ، ܝܥܢܝ ܫܪܟܐ ܫܪܟܐ ܫܘܠܐ، ܓܪܫܬܐ ܕܨܘܪ̈ܝܬܐ، ܓܘ ܝܘܕܥܐ، ܠܐܟܐ ܐܚܢܢ ܓܘ ܩܢܝܬܐ ܒܠܟܐ ܩܕܡܬܐ ܠܝܬ ܗܘܐ ܐܗܐ ܬܘܩܢܐ، ܘܡܪܚܫܝ ܗܘܐ ܫܘܠܐ ܒܠܟܐ ܐܘܪܚܐ ܪܒܐ ܙܚܡܬ. ܐܕܝܘܡ ܝܘܡܐ ܒܪܚܫܐ ܝܠܗ ܒܣܢܝܘܬܐ ܒܬܪ ܕܐܗܐ ܬܘܩܢܐ. ܪܒܐ ܕܘܣ. ܒܚܫܒܢ ܗܙܪ ܝܠܗ ܥܡܢ ܐܪܚܢ ܗܕܝܐ. ܗܠܒܬ ܡܒܝܘܢܐ ܕܐܝܐ ܩܠܐ ܒܡܛܝܐ ܝܠܗ. ܡܝܩܪܐ ܐܘܝܢܐ، ܩܕܡܬܘܟ ܒܪܝܟܬܐ. ܫܠܡܐ ܥܙܝܙܐ ܡܝܩܪܐ ܓܐܟ. ܪܒܐ ܨܦܝܝ، ܡܒܝܘܢܐ ܩܠܐ ܡܛܝܐ ܝܠܗ ܨܦܝܐ ܐܚܘܢ. ܒܣܝܡܐ ܪܒܐ ܩܐ ܝܗܒܠܬܐ ܕܦܪܣܬ ܐܕܝܘܡ ܝܘܡܐ ܩܕ ܡܫܘܬܦܚ ܓܘ ܕܐܗܐ ܚܘܪܙܐ ܘܒܬ ܡܨܕܚ ܒܘܬ ܚܕ ܡܠܘܐܐ ܐܝܬ ܠܗ ܚܕ ܡܥܒܕܢܘܬܐ ܪܒܐ ܓܘܪܬܐ ܠܟܢܘܫܝܐ ܕܝܢ. ܒܣܝܡܐ ܪܒܐ ܒܐܬܢ ܡܝܩܪܐ. ܗܠܒܬ ܡܝܩܪܐ ܐܘܝܢܐ، social media ܐܡܪܚ ܠܗ مصعد ܝܘܕܥܐ ܟܢܘܫܝܝܐ ܐܕܝܘܡ ܝܘܡܐ ܥܒܪܐ ܝܠܗ ܓܘ ܚܝܘܬܢ ܘܓܘ ܟܠܗ ܫܪܝܢܐ ܕܚܝܘܬܢ. ܘܢܝܚܐ ܒܢܝܚܐ ܪܒܐ ܝܠܗ ܒܙܝܕܐ ܐܢܐ ܦܨܠܐ ܐܡܪܚ ܠܗ ܝܢ ܐܢܐ ܝܬܒ̈ܐ ܝܢ ܐܢܐ مواقع، ܐܢܐ ܬܘܩܢ̈ܐ، ܝܥܢܝ ܚܙܝܐ ܝܘܚ ܚܕܟܡܐ ܥܒܪܗ AI، ܥܒܪܗ ܡܢܕܝܢ̈ܐ ܒܠܟܐ ܕܚܕܟܡܐ ܦܝܫܐ ܠܐ ܡܨܚ ܐܢ ܠܐ ܡܦܠܚܚ ܠܗ ܐܗܐ ܬܘܩܢܐ ܗܘ ܕܝܠܗ تليفون. ܗܠܒܬ ܐܝܟ ܕܐܡܪܚ social media ܥܒܪܗ ܘܦܝܫܠܗ ܚܕ ܩܛܥܐ ܕܠܐ ܐܬܝܡ ܩܕ ܩܘܛܐ ܡܢ ܚܝܘܬܢ ܘܥܒܪܗ ܓܘ ܟܠ ܚܕ ܒܝܬܐ ܘܡܫܘܪܐ ܠܗ ܘܗܕܟ ܚܕ ܡܥܒܕܢܘܬܐ ܠܬܚܡܢܝܬܢ ܘܠܒܝܬܘܬܢ ܘܠܚܒܪܘܬܢ ܘܠܟܠ ܡܢܕܝ. ܝܠܗ ܚܕ ܡܢܕܝ ܓܪܓ ܡܬܚ ܠܗ ܒܠܐ ܩܕ ܝܕܥܚ ܕܐܟܝ ܡܫܪܚ ܡܦܠܘܚ ܠܗ. ܡܢ ܣܒܒ ܐܢܐ ܗܡܫܐ ܐܡܪܢ ܐܝܟ جيل ܕܝܢ ܐܚܢܢ ܡܫܘܪܐ ܠܗ social media ܡܫܘܪܬܐ ܡܦܠܘܚܐ ܡܢ 2010، ܐܢܐ 15 ܫܢ̈ܐ. تأثير ܕܝܗ ܗܠ ܕܝܗ ܠܐ ܝܠܗ معروف ܡܘܕܝ ܝܠܗ ܡܘ ܒܗܘܐ. ܐܝܢܐ ܓܘ ܕܐܢܐ ܫܢ̈ܐ ܕܚܙܝܐ ܝܠܗ ܩܡ ܗܘܐ ܠܗ ܐܝܟ ܕܚܙܝܐ ܐܢܫ̈ܐ ܡܫܚܠܘܦܐ، علاقات ܠܝܫ ܝܠܗ ܐܝܟ ܩܕܡܬܐ، ܬܚܡܢܝܬ̈ܐ ܠܝܫ ܝܠܗ ܐܝܟ ܩܕܡܬܐ، ܗܘܠܗ ܦܠܛܐ حالات ܪܒܐ ܚܕܬܐ ܓܘ social media ܗܘܠܗ ܡܐܬܘܪܐ ܠܒܪܢܫܐ. ܦܐܝܬܠܢ ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ ܗܘܠܗ ܡܐܬܘܪܐ ܠܚܝܘܬܐ ܕܒܪܢܫܐ ܡܢ social media، ܕܝܠܗ ܚܒܪܘܬܐ، ܕܝܠܗ ܗܘܝܐ مرض الاكتئاب، ܕܝܠܗ ܗܘܝܐ انعزال، الرهاب الاجتماعي. ܐܢܐ ܡܢܕܝܢ̈ܐ ܟܠܗ ܗܘܠܗ ܡܐܬܘܪܐ ܐܝܟ social media ܠܒܪܢܫܐ. أكيد، ܪܒܐ ܕܘܙ ܝܬ، ܐܘܝܢܐ ܐܕܝܘܡ ܝܘܡܐ ܡܨܚ ܐܡܪܚ ܐܢܐ ܐܣܘܪܐ ܕܝܠܗ ܗܘܝܐ ܠܕܐܢܐ ܡܨܥܝ̈ܐ ܟܢܘܫܝܝ̈ܐ، ܝܢ ܠܕܐܢܐ تطبيقات، ܐܝܬܢ ܚܒܪܘܬܐ ܠܐ ܝܠܗ، ܝܥܢܝ ܠܐ ܝܠܗ موجودة ܡܨܚ ܐܡܪܚ ܠأرض الواقع، ܐܝܢܐ ܚܒܪܘܬܐ ܒܦܝܫܐ ܝܠܗ ܠܕܐܢܐ ܫܘܦ̈ܐ ܐܠܟܬܪܘܢܝ̈ܐ. ܐܘܐ ܡܢܕܝ ܡܠܝܢܐ ܝܠܗ ܩܕ ܐܢܐ ܐܣܘܪ̈ܐ ܗܘܝ ܡܢܬܝܢ̈ܐ، ܝܢ ܗܘܝ ܐܡܝܢ̈ܐ، ܐܝܢܐ ܡܨܚ ܐܡܪܚ ܫܩܠܐ ܝܠܗ ܫܘܦܐ ܕܡܚܒܪܬܐ ܘܫܡܥܬܐ ܕܩܠܐ ܕܗܘ ܦܪܨܘܦܐ، ܝܥܢܝ ܚܕ ܡܢܕܝ ܒܘܫ ܝܠܗ ܩܘܪܒܐ ܡܢ ܠܒܐ ܕܒܪܢܫܐ. ܗܠܒܬ ܠܐ ܝܠܗ social media ܐܚܟܝ ܝܠܗ ܚܕ ܐܘܪܚܐ، ܠܐ ܐܡܪܚ ܐܚܢܢ ܝܥܢܝ ܐܝܬ ܠܗ إيجابيات ܐܝܬ ܠܗ سلبيات. ܡܢܕܝܢ̈ܐ ܨܦܝܝ ܕܓܘܗ ܕܝܗ ܗܘܠܗ ܡܐܟ ܐܡܪܚ ܝܠܗ ܥܒܕܐ ܠܗ عولمة، ܗܘ ܥܒܕܐ ܠܗ ܐܝܐ ܕܘܢܝܐ ܟܠܗ ܐܝܟ ܚܕ ܡܬܐ ܙܥܘܪܬܐ ܩܕ ܡܨܝ ܡܛܝ ܠܐܘܚܕܕܐ ܟܠܝܗܝ. ܐܘ ܡܢܕܝ ܝܠܗ ܚܕ ܡܢܕܝ ܪܒܐ ܨܦܝܝ. ܐܝܢܐ ܝܠܗ ܗܘܝܐ ܐܚܟܝ ܠܡܫܢܝܬܐ ܕܨܘܬܐ، ܡܫܢܝܬܐ ܕܬܚܡܢܬܐ، ܐܝܢܐ ܐܚܟܝ ܐܝܟ ܪܚܫܐ ܘܐܝܟ ܐܝ ܬܘܬܐ ܕܐܬܘܝ ܐܢܫ̈ܐ ܡܚܕܕܐ، ܠܐ ܡܨܝ ܡܡܛܝ ܠܗ ܐܝܐ ܪܓܫܬܐ. ܡܢ ܗܕܟ ܐܝܟ ܚܒܪܘܬܐ ܠܐ ܐܚܟܝ ܓܪܓ ܗܘܝܐ ܓܘ social media، social media ܝܠܗ ܚܕ وسيلة، ܐܝܢܐ ܠܐ ܝܠܗ ܚܝܘܬܢ ܟܠܗ ܘܓܪܓ ܕܪܚ ܐܠܗ ܕܝܗ. ܦܐ ܐܘ ܡܢܕܝ ܐܚܢܢ ܓܪܓ ܗܘܚ ܗܫܝܪ ܡܢܗ ܕܝܗ، ܡܫܘܪܐ ܠܗ ܫܩܠܐ ܚܕ ܣܗܡܐ ܪܒܐ ܓܘܪܐ ܡܢ ܚܝܘܬܢ، ܚܒܪܘܬܐ ܘܡܫܘܪܝܬܐ ܒܢܝܐ ܟܠܗ ܓܘ social media. ܐܢܫܐ ܠܝܫ ܝܠܗ ܗܘܝܐ ܪܙܝ ܡܢ ܚܒܪܐ ܩܐ ܛܘܦܣܐ ܩܕ ܐܡܪ ܬܪܝ ܬܠܬܐ ܐܡܪܝ ܠܗ ܓܘܠܘܟ ܗܘܠܗ ܫܛܪܢܐ، ܒܥܝܐ ܗܕܝ ܠܗ 500، 600 ܠܝܟ̈ܐ ܩܕ ܗܘܐ ܗܘ ܪܙܝ ܠܓܢܗ ܕܝܗ ܩܕ ܗܘܝ ܓܘܠܐ ܕܝܗ ܫܛܪܢܐ. ܐܝܓܗ ܕܗܘܐ ܠܗ ܚܕ ܡܥܒܕܢܘܬܐ ܚܪܬܐ ܠܓܒܐ ܐܢܫܝܐ، ܝܥܢܝ الجانب النفسي ܡܢ ܐܢܫܐ. ܝܥܢܝ، ܐܚܘܢ ܐܚܢܢ ܡܘܕܟܪܘ ܚܕ ܡܠܘܐܐ ܪܒܐ ܟܐ ܗܡܙܡܚ ܒܣܗ ܗܡܫܐ، ܗܘ ܕܝܠܗ ممكن ܝܠܗ ܒܠܟܐ ܕܩܕܡܬܐ ܐܢܫ̈ܢ ܟܐ ܣܚܒܪܝ ܗܘܘ ܝܢ ܐܙܠܝ ܗܘܘ ܒܣܦܪ ܠܐܬܪ̈ܘܬܐ ܕܬܘܬܒܘܬܐ ܐܡܪܚ ܠܗ، ܒܠܟܐ ܕܚܕ 5، 6 ܫܢ̈ܐ، 3 ܫܢ̈ܐ، 4 ܫܢ̈ܐ، ܦܪܝܫܐܝܬ ܓܘ ܡܬܘ̈ܬܢ ܚܒܝܒ̈ܐ، ܠܐ ܗܘܐ ܫܩܠ ܝܗܒܠܬܐ ܡܢ ܒܢܘܢ̈ܐ، ܠܐ ܗܘܐ ܫܩܠ ܝܗܒܠܬܐ ܡܢ ܐܢܫ̈ܐ، ܐܢܝ ܕܝܢܐ ܣܘܦܪ̈ܐ، ܒܠܟܐ ܕܚܕܟܡܐ ܡܢܝܗܝ ܚܝܫܐ ܝܠܗ ܘܬܠܝܩܐ ܝܠܗ ܓܘ ܐܬܪ̈ܘܬܐ ܕܬܘܬܒܘܬܐ. ܐܝܢܐ ܐܗܐ ܝܠܗ إيجابية ܗܠܒܬ ܐܢܫܐ ܡܨܝܐ ܝܠܗ ܩܕ ܟܠ ܝܘܡ ܨܘܪܬܐ ܘܩܠܐ، صورة وصوت، ܒܚܙܐ ܠܗܘܢ ܚܙܡܢ̈ܐ، ܒܫܩܠ ܝܗܒܠ ܡܢܝܗܝ، ܦܝܫܐ ܝܠܗ ܡܐܟ ܕܡܘܕܟܪܘܟ ܐܢܬ ܩܡ ܚܕܟܡܐ ܚܕ ܒܝܬܐ ܓܘ ܕܐܗܐ، ܡܐܟ ܕܐܡܪܚ ܠܗ علم، ܝܢ ܓܘ ܕܐܗܐ عالم ܕsocial media، ܒܝܬܐ ܝܠܗ ܦܝܫܐ إنه group ܥܒܕܐ ܝܠܗ ܐܚܘܢܘ̈ܬܐ، ܚܕ ܡܢܗ ܓܘ ܐܘܣܬܪܠܝܐ، ܚܕ ܡܢܗ ܓܘ ܟܢܕܐ، ܚܕ ܡܢܗ، ܝܥܢܝ ܐܦ ܦܪܝܫܐܝܬ ܓܘ ܕܐܗܐ تفصيل ܐܡܪܚ ܠܗ ܡܘܕܝ ܡܕܟܘܪܐ. ܗܠܒܬ ܐܝܟ ܕܡܘܕܟܪܢ، ܐܘ ܡܢܕܝ social media ܗܡܫܐ ܐܝܬ ܠܗ ܚܕ تأثير، ܐܝܬ ܠܗ جانب إيجابي ܘܐܝܬ ܠܗ جانب سلبي ܓܘ ܚܝܘܬܢ. ܐܝܟ ܕܡܕܟܪܚ جوانب الإيجابية ܝܠܗ ܚܕ ܡܢܗ ܝܠܗ ܐܘܐ، ܐܘ ܡܨܝܐ ܕܥܒܕܚ تواصل ܡܢ ܐܢܫ̈ܢ، ܐܘ ܡܨܝܐ ܡܛܚ ܘܝܠܦܚ ܡܢܕܝܢ̈ܐ ܚܕܬ̈ܐ ܡܢ social media، ܐܘ ܡܨܝܐ ܝܠܦܚ ܠܫܢܐ، ܗܘ ܐܝܬ ܐܢܫ̈ܐ ܗܘܠܗ ܡܢܬܘܝܐ ܥܒܕ ܠܗ business، ܐܝܬ ܐܢܫ̈ܐ ܗܘܠܗ ܡܨܝܐ ܝܠܦܝ تصميم، ܗܘ ܦܠܚܐ، ܥܒܕܐ تسويق، marketing، ܡܐܟ ܕܝܘܚ ܦܠܛܐ ܘܦܠܝܛܐ، ܦܪ̈ܝܫܐ ܦܪ̈ܝܫܐ ܕܫܘܠܢ̈ܐ ܡܨܝ ܦܠܚܬܝ. ܐܝܓܗ ܐܝܬ ܠܗ ܡܢܕܝܢ̈ܐ إيجابية ܗܡܫܐ ܩܕ ܐܢܫܐ ܡܨܐ ܦܠܚ ܠܗ، ܩܕ ܐܢܫܐ ܕܥܒܕ تواصل ܡܚܕܕܐ. ܐܝܢܐ ܗܪ ܗܕܟ ܡܢܕܝܢ̈ܐ سلبي ܕܝܗ ܐܝܟ ܕܐܢܐ ܚܫܒܢ ܒܘܫ ܝܠܗ ܗܘܝܐ ܪܒܐ ܡܢ ܕܐܢ إيجابية. ܣܒܒ ܐܢ ܕܥܒܕܬ مقارنة نسبة ܐܢܫ̈ܐ ܕܝܗܘܐ ܥܒܕܐ استفادة ܡܢ ܕܗܘ ܡܢܕܝ، ܕܝ ܫܩܠܐ ܚܕ ܡܢܕܝ ܨܦܝܝ ܡܢܗ، ܘمقارنة ܒܕܐܢ ܐܢܫ̈ܐ ܕܠܐ ܝܠܗ ܫܩܠܐ ܚܕ ܡܢܕܝ ܨܦܝܝ، ܚܫܒܢ ܗܘܠܗ ܗܘܝܐ تأثير ܕܝܗ الأجيال ܒܘܫ ܚܪܒܐ ܡܢ ܪܒܐ ܓܒܢ̈ܐ. ܡܨܚ ܓܝ ܕܘܪܚ ܓܘܝܗܝ ܗܡܙܡܚ ܚܫܒܢ تأثير social media ܐܠܢ. أكيد، ܪܒܐ ܕܘܙ ܝܬ ܡܝܩܪܐ ܐܘܝܢܐ، ܡܐܟ ܕܡܘܕܟܪܘܟ ܚܕܟܡܐ ܡܪ̈ܥܐ ܢܦܫܢܝ̈ܐ ܒܗܘܝܐ ܝܠܗ ܝܢ اضطرابات ܡܐܟ ܕܐܡܪܝ ܠܗ ܢܦܫܢܝ̈ܐ، ܐܝܟ عزلة ورهاب اجتماعي ܘܗܕܟܐ ܡܢܕܝܢ̈ܐ. ܕܐܟܝ ܝܠܗ ܡܥܒܕܘܢܐ ܐܕܝܘܡ ܝܘܡܐ ܐܢܐ ܬܘܩܢ̈ܐ ܝܠܗ ܚܕ ܡܢܕܝ ܒܪܙܝܐ ܕܒܪܢܫܐ ܓܗ ܕܡܦܠܚ ܠܗ ܐܢܐ ܫܘܦ̈ܐ ܐܠܟܬܪܘܢܝ̈ܐ، ܡܥܒܕܘܢܐ ܝܠܗ ܗܕܟܐ ܒܚܕ، ܡܨܚ ܐܡܪܚ ܓܒܐ ܪܒܐ ܡܡܪܥܢܐ ܠܚܝܘܬܐ ܕܒܪܢܫܐ ܘܠܚܝܘܬܐ ܕܒܝܬܘܬܐ ܟܠܢܐܝܬ. ܗܠܒܬ ܡܢ ܦܪܝܫܐ ܦܪܝܫܐ ܕܓܒܢ̈ܐ ܡܨܝ ܗܘܐ ܠܗ ܚܕ تأثير ܡܐܟ ܕܐܡܪܚ ܐܠܢ. ܡܢܕܝ ܩܕܡܝܐ ܡܦܠܚܬܐ ܕsocial media ܓܪܓ ܐܢܫܐ ܗܘܐ ܗܫܝܪ ܡܢܗ ܕܝܗ، ܡܢ ܣܒܒ ܐܝܟ ܒܪܢܫܐ ܐܝܬܠܢ ܐܚܢܢ ܐܡܪܝ ܠܗ dopamine. Dopamine ܝܠܗ ܚܕ هرمون ܓܘܢ، ܝܥܢܝ ܝܠܗ ܗܘ ܦܐܫ ܗܘܠܗ سبب رئيسي ܩܕ ܐܢܫܐ ܕܗܘܐ ܠܗ اكتئاب. ܣܒܒ ܗܘ هرمون ܫܘܠܐ ܩܐ ܐܢܫܐ ܕܗܘܐ ܚܕܝܐ، ܐܝܓܗ ܐܘܐ ܗܘܠܗ زيادة، ܝܥܢܝ ܐܬܝ ܟܡܐ ܕܒܩܐ موبايل ܡܐܟ ܕܫܩܠܐ جرعات. ܦܐܚܢܢ ܐܘ ܡܫܪܘܝܐ ܝܠܗ أول جرعة ܡܢ ܩܕܡܬܐ، ܥܕܢܐ ܕܐܬܚ ܪܓܫܐ ܩܕܡܬܐ، ܡܢܕܝ ܩܕܡܝܐ ܕܥܒܕܚ ܠܗ ܝܠܗ ܦܬܚܚ ܚܙܚ notification ܕܝܢ، ܚܙܚ موبايل ܕܝܢ، ܡܘܕܝ ܒܪܝܐ ܓܘܗ ܕܝܗ. ܐܢܐ ܡܢܕܝܢ̈ܐ ܗܘܠܝ ܡܫܪܘܝܐ ܝܠܗ ܝܘܡܘܟ ܩܕ ܐܢܬ ܝܘܬ ܫܩܠܐ ܚܕ جرعة دوبامين ܘܫܒܩܐ ܡܘܚܘܟ ܕܥܒܕ ܠܗ إفراز ܐܘ ܡܢܕܝ ܩܕ ܗܘܬ ܝܘܬ ܚܕܝܐ ܒܕܒܩܬܐ ܕموبايل. ܦܡܗܕܟܐ ܘܬ ܡܫܪܘܝܐ ܢܫܝܐ ܕܐܟܝ ܐܢܬ ܚܕܬ، ܕܐܟܝ ܗܘܬ ܪܗܬ ܡܢ ܐܢܫ̈ܐ ܕܐܝܬ ܗܘܐ. ܡܗܕܟ ܚܙܝܐ ܕܝܗ ܒܐܣ ܕܐܬܘܬ ܩܕܡܝܐ ܐܬܘܚ ܐܪܚܐ ܝܢ ܚܘܪ̈ܢܐ ܡܘܚܕܕܐ، ܗܡܙܡܝ ܒܘܬ ܪܒܐ ܡܠܘܐ̈ܐ، ܦܪ̈ܝܫܐ ܡܠܘܐ̈ܐ، ܐܬܝ ܡܘܚܕܕܐ. ܐܝܢܐ ܐܕܝܘܡ ܝܘܡܐ ܐܝܟ ܕܗܘܐ، ܬܘܠܗ ܬܠܬܐ ܐܪܒܥܐ ܩܛܥ ܠܗ ܒܪܩܐ ܙܠܗ موبايل، ܐܢܫܐ ܠܝܫ ܝܕܥ ܡܘ ܗܡܙܡ. ܣܒܒ ܡܘܚܐ ܠܦ ܠܗ ܐܚܟܝ ܝܠܗ ܗܡܙܡܬܐ ܒܘܬ موبايل، ܡܨܐ ܡܡܛܐ ܬܚܡܢܬܐ ܒܘܬ ܕܗܘ ܡܢܕܝ. ܣܒܒ ܐܘܐ ܗܘܝܐ ܝܠܗ ܚܕ ܡܥܒܕܢܘܬܐ ܐܠܢ. ܘܗܪ ܗܕܟ ܐܝܬ ܠܗܘܢ ܚܕ متلازمة ܡܪܝܫܐ ܡܢܕܝ متلازمة FOMO. متلازمة FOMO ܝܠܗ ܕܐܢܫܐ ܝܙܕܥ ܕܠܐ ܚܕ ܡܢܕܝ ܐܙܠ ܡܢܗ ܕܝܗ. ܘܗܘ ܕܠܐ ܝܠܗ ܪܒܐ ܐܢܢܩܝܐ، ܝܥܢܝ ܩܐ ܛܘܦܣܐ، ܗܘ ܒܚܙܐ ܚܕ story، ܚܙܐ ܠܗ ܚܕ ܡܫܬܘܬܐ ܒܣܡܬܐ، ܚܪܬܐ ܒܪܓܫ ܒندم ܕܐܡܪ ܐܢܐ ܓܪܓ ܗܘܢ ܗܘܐ ܐܟܐ ܘܠܐ ܝܘܢ ܙܝܠܐ. ܐܝܓܗ ܕܚܕ ܡܫܪܝܐ ܐܢܐ ܝܗܒܠܝ ܡܐܟ ܡܫܬܘܬܐ، ܐܝܢܐ ܡܫܪܐ ܚܙܝܐ ܐܬܢܒܝܠܗ، ܡܫܪܐ ܥܒܕܐ مقارنة ܓܢܗ ܒܘܬ ܐܢܫ̈ܐ ܐܚܪ̈ܢܐ، ܒܥܐ ܗܡܫܐ ܚܝܘܬܐ ܗܘܝܐ مثالية. ܣܒܒ ܓܘ social media، ܐܝܬ ܚܕ ܡܢܕܝ ܪܒܐ ܐܢܢܩܝܐ إنه ܕܗܡܫܐ ܡܚܙܘܝܐ ܠܘܟ ܚܝܘܬܐ مثالية ܕܒܪܢܫܐ. ܠܐ ܡܚܙܐ ܠܘܟ، ܝܥܢܝ، لحظات ܒܣܝܡ̈ܐ، ܥܕܢܐ ܕܝܢ ܐܢܐ ܡܣܦܘܪܐ ܗܘܢ ܡܚܙܘܝܐ ܠܘܟ ܡܘܕܝ ܒܪܝܐ، ܥܕܢܐ ܕܝܢ ܐܢܐ ܗܘܝܐ ܓܘ ܡܫܬܘܬܐ، ܒܠܟܐ ܡܫܬܘܬܐ ܠܐ ܒܣܡܬܐ ܩܐܠܝ، ܐܝܢܐ ܗܘܢ ܓܪܫܐ ܐܢܐ لقطة ܒܣܡܬܐ، ܗܘܢ ܡܨܠܘܝܐ ܝܢܐ، ܘܒܠܟܐ ܐܢܐ ܢܚܡܐ ܠܗ، ܐܝܢܐ ܐܚܟܝ ܒܥܝܢ ܡܚܙܢ ܘܐܢܐ ܗܘܢ ܓܘ ܕܗܘ position ܒܣܝܡܐ، ܝܥܢܝ، ܓܘ ܕܗܝ ܒܣܡܬܐ ܗܘܢ ܚܡܐ ܠܗ، ܐܝܢܐ ܠܐ ܝܠܗ ܐܚܟܝ، ܝܥܢܝ، ܠܐ ܝܠܗ حقيقة، ܝܥܢܝ. ܦܗܘܠܗ ܦܝܫܐ ܡܐܟ ܚܕ عالم مزيف. ܓܪܓ ܗܘܚ ܗܫܝܪ، ܠܐ ܝܠܗ ܐܝ حقيقة، ܘܗܘܠܗ ܦܝܫܐ ܦܨܠܐ ܦܨܠܐ، ܘܐܢܫܐ ܠܝܫ ܗܘܝܐ ܪܙܝ ܦܨܠܐ ܕܝܗ ܗܡܫܐ. ܘܦܐ ܐܘܚ ܡܛܝܐ ܠܚܕ مرحلة من المثالية المزيفة. شباب ܗܘܠܗ ܚܙܝܐ ܐܬܢܒܝܠܗ ܓܪܓ ܐܢܐ ܗܘܢ ܗܕܟܐ، ܓܪܓ ܐܢܐ ܗܘܢ ܗܕܟܐ، ܘܗܘ ܓܪܓ ܠܐ ܗܘܐ ܠܕܗܝ درجة، ܝܥܢܝ. ܐܢܬ ܓܪܓ ܠܐ ܥܒܕܬ مقارنة ܓܢܘܟ ܒܘܬ ܡܢܕܝ ܕܝܘܬ ܚܙܝܐ ܝܠܗ ܓܘ social media ܓܘ ܕܘܢܝܐ، ܥܒܕ مقارنة ܓܢܘܟ ܒܓܢܘܟ. ܗܘ ܡܢܕܝ ܕܐܚܢܢ ܓܪܓ ܕܝܗ ܐܕܝܘܡ ܝܘܡܐ ܫܘܬܐܣ̈ܐ ܘܚܫܒܢ ܚܘܟܡܐ ܙܐ ܓܪܓ ܦܠܚ ܐܠܗ ܕܝܗ ܒܚܕ ܦܨܠܐ ܩܕ ܡܕܥ ܡܘܕܝ ܝܠܗ تأثير social media ܘܕܐܟܝ ܓܪܓ ܐܬܝ ܒܢܬ ܚܕ ܟܢܘܫܝܐ، ܣܒܒ رأي عام ܗܘ ܦܝܫܐ ܓܘ ܕܐܢܐ ܡܢܕܝܢ̈ܐ. ܪܒܐ ܕܘܣ ܝܘܬ ܡܢܕܝܢ̈ܐ ܪܒܐ ܐܢܢܩܝܐ ܕܘܙܘܬܐ ܡܘܕܟܪܐ ܠܘܟ ܓܘ ܕܐܗܐ، ܗܠܒܬ ܥܘܩܒܐ ܚܘܪܐ ܗܘܝܢܐ، ܐܝܢܐ ܐܬܢ ܡܚܬܡ ܠܟ ܩܢܛܪܢ ܠܘܟ ܪܒܐ ܒܘܫ ܙܘܕܐ ܠܡܢܕܝܢ̈ܐ ܡܪܝܡܢ̈ܐ ܕܐܡܪܚ ܠܗ ܟܢܘܫܝܝܐ. ܝܥܢܝ ܨܘܪܐ ܟܢܘܫܝܝܐ، ܗܘ ܡܢܕܝ ܡܪܝܡܢܐ ܗܠܒܬ ܓܘ social media، ܓܘ ܨܘܪܐ ܟܢܘܫܝܝܐ ܝܠܗ ܪܒܐ ܡܪܚܘܩܐ. ܐܚܢܢ ܩܡ ܥܕܢܐ ܡܘܕܟܪܢ إنه ܡܪܚܘܩܐ ܝܠܗ ܐܘܪ̈ܚܬܐ ܝܢ مسافات ܕܪܚܩܐ ܡܩܪܘܒܐ ܝܠܗ ܠܡܚܠܝܬܐ، مسافات ܕܪܚܩܐ. ܐܝܢܐ ܐܬܢ ܡܕܟܘܪܐ ܝܘܬ ܟܕ ܝܨܘܪ̈ܐ ܟܢܘܫܝܝܐ ܓܘ ܒܝܬܘܬܐ ܝܢ ܚܘܪܘܬܐ ܡܪܚܘܩܐ ܝܠܗ، ܠܐ ܝܠܗ ܐܝܟ ܩܕܡܬܐ. ܗܠܒܬ، ܐܚܪܢܐ ܚܘܪܘܬܐ ܝܠܗ ܐܝܟ ܕܐܡܪܚ ܐܚܢܢ ܝܠܗ ܦܝܫܐ ܒܬ ܩܕܡܝܐ ܟܣܢ ܐܡܪܝ ܗܘܐ ܝܠܗ مواقف ܘܝܗܘܐ ܟܠܝܬܐ ܕܡܘܚܕܕܐ. ܐܕܝܘܡ ܝܘܡܐ ܚܘܪܘܬܐ ܟܠܝܬܐ ܒܬ لايكات ܝܠܗ ܘܒܬ followers ܝܠܗ ܘܒܬ ܪܒܐ ܡܢܕܝܢ̈ܐ، ܘܗܘܠܗ ܐܢܫ̈ܐ ܢܫܝܐ ܝܠܗ ܗܘ ܚܘܒܐ ܕܚܘܪܘܬܐ ܕܓܪܓ ܙܪܥܝ ܠܗ، ܕܐܟܝ ܓܪܓ ܟܦܫܚ ܐܚܢܢ ܡܘܚܕܕܐ، ܩܕ ܐܬܚ ܡܘܚܕܕܐ، ܡܛܪܨܚ ܬܚܪܘܢܝܐ ܕܦܝܫܚ ܡܨܚ ܬܚܪܚ ܠܗ ܒܬܪ ܟܡܐ ܫܢ̈ܐ. ܐܢܐ ܡܢܕܝܢ̈ܐ ܚܫܒܢ ܗܘܠܗ ܬܠܩܐ ܡܢ ܒܬܪ social media، ܦܓܪܓ ܕܪܚ ܗܘܐ ܠܢ. ܡܨܚ ܐܡܪܚ ܦܚܠܬܐ، ܡܨܚ ܐܡܪܚ ܐܘ عالم مزيف، ܝܢ ܐܝ مثالية مزيفة ܕܩܡ ܡܕܟܪܬ ܠܗ. ܒܠܟܐ ܕܐܚܢܝ ܕأجيال ܕܝܢ، ܒܠܟܐ ܐܝܬܠܢ ܚܕܟܡܐ، ܚܕܟܡܐ مراحل عمرية ܥܒܪܗ، ܝܢ ܚܕܟܡܐ ܡܬܚܐ ܕܫܢ̈ܐ ܥܒܪܗ، ܗܠܒܬ ܗܠ ܐܝܓܗ ܕܡܫܘܪܐ ܠܢ ܓܘ social media ܘܡܫܘܪܐ ܠܢ ܒܚܝܝܐ ܡܢܗ ܡܢܗ. ܒܠܟܐ ܕܐܢ ܝܘܒܠܐ ܕܐܬܐ ܠܗ ܒܬܪܢ، ܝܥܢܝ ܡܨܚ ܐܡܪܚ ܦܬܚ ܠܗ ܥܝܢܝܗܝ ܠܕܐܘܐ تأثير ܕsocial media. ܒܚܙܝܐ ܝܘܬ ܫܘܚܠܦܐ ܕܒܝܢ ܕܐܢܐ ܬܪܝ ܫܘܝܐ ܥܘܡܪ̈ܝܐ ܒܘܫ ܐܝܬܠܗ ܡܥܒܕܢܘܬܐ، ܝܥܢܝ ܒܠܟܐ ܕܐܚܢܝ ܒܘܫ ܐܝܬܠܢ اطلاع ܠܚܝܘܬܐ ܝܘܡܝܬܐ ܕܐܟܝ ܝܠܗ، ܕܝܗܒܬܐ ܥܡ ܚܕܕܐ، ܕܘܪܫܐ ܒܝܠ ܐܢܫ̈ܐ، ܒܝܠ، ܡܨܚ ܐܡܪܚ، ܓܠܚܬܐ ܕܐܢ ܐܝܬܠܗ ܥܣܩܘܝܬ̈ܐ ܘܫܪܝܬܐ ܕܩܛܪܐ ܥܡ ܚܕܕܐ، ܒܠܟܐ ܕܐܢ ܝܘܒܠܐ ܐܬܝܢܐ ܠܝܬ ܠܗ ܐܘܐ ܡܢܕܝ ܣܒܒ ܦܬܚ ܠܗ ܥܝܢܝܗܝ ܠsocial media؟ ܡܘܕܝ ܒܪܥܝܢܘܟ؟ ܐܢܐ ܗܡܫܐ ܐܡܪܢ، ܐܝܟ social media ܝܠܗ ܚܕ وسيلة، ܝܠܗ ܢܘܪܐ ܕܡܚܙܐ ܐܚܢܢ ܡܘܕܝ ܝܘܚ، ܝܢ مجتمع ܕܝܢ. ܦܡܢܕܝ ܕܐܬܐ ܠܗ ܦܠܛܐ ܓܘ ܝܠܐ ܙܥܘܪ̈ܐ، ܝܗܘܐ ܚܫܒܢ ܓܢܗܐ ܕܗܘ جيل ܐܬܐ ܠܗ ܡܩܘܡܐ ܠܐܢܝ ܝܠܐ ܙܥܘܪ̈ܐ. ܣܒܒ ܝܠܐ ܙܥܘܪܐ ܐܢ ܠܐ ܕܒܩ ܠܗ موبايل، ܐܢ ܠܐ ܚܙܐ ܡܘܕܝ ܝܠܗ ܒܪܝܐ ܓܘ ܕܝܗ، ܠܐ ܡܨܐ ܡܥܒܪ ܓܘ ܕܝܗ ܗܘ ܡܪܐ. ܐܝܢܐ ܐܕܝܘܡ ܝܘܡܐ ܐܢܐ ܚܫܒܢ ܗܘ ܦܝܫܐ ضعف ܓܘ مسؤولية ܚܕ ܓܗܐ ܕܒܝܬܘܬܐ، ܝܥܢܝ ܗܠܒܬ ܠܐ ܒܥܝܢ ܡܥܡܡܢ، ܐܝܢܐ ܒܗܘܝܐ ܝܠܗ إنه ܟܕ ܝܠܐ ܙܥܘܪܐ ܐܬܐ ܠܗ ܒܟܝܐ، ܝܢ ܗܘܝܐ ܚܕ ܡܢܕܝ ܗܘܝܐ ܗܘܠܗ موبايل ܓܘ ܐܝܕܗ. ܦܗܘܠܗ ܒܢܝܐ ܠܘܟ، ܝܥܢܝ ܐܢܐ ܡܢܕܝܢ̈ܐ ܠܐ ܒܥܝܢ ܕܥܒܪܢ ܓܘ عمق ܣܒܒ ܐܝܬ ܠܗ ܪܒܐ تأثيرات ܡܢܕܝܢ̈ܐ ܐܚܪ̈ܢܐ. ܐܝܢܐ كأجيال ܠܐ ܚܫܒܢ ܝܠܗ ܓܢܝܐ جيل، ܐܝܢܐ ܐܚܢܢ واجب ܕܝܢ ܝܠܗ ܝܗܒܚ توعية، ܘܚܫܒܢ ܐܦ ܚܕܟܡܐ ܓܪܓ ܡܬܒ ܚܕܟܡܐ حدود ܓܘ ܚܕܟܡܐ ܡܢܕܝܢ̈ܐ، ܝܥܢܝ ܠܐ حدود التعبير عن الرأي ܗܠܒܬ ܠܐ، ܐܝܢܐ ܓܪܓ ܝܕܥܝ ܕܐܟܝ ܦܝܫܝ ܡܘܦܠܚܐ، ܡܬܝ ܚܕܟܡܐ ܐܣ̈ܐ، ܕܥܒܕܝ ܚܕܟܡܐ برامج توعوية ܩܐ ܒܝܬܘܝ̈ܬܐ ܘܩܐ ܐܢܫ̈ܐ، ܕܐܟܝ ܓܪܓ ܡܦܠܚܚ ܠܗ social media، ܘܕܐܟܝ ܗܘܝܐ ܡܥܒܕܢܘܬܐ ܕܝܗ ܠܕܐܢܝ ܐܢܫ̈ܐ. ܗܠܒܬ، ܪܒܐ ܕܘܣ ܝܬ ܣܢܝܩܬܐ ܝܠܗ ܩܕ ܚܕܟܡܐ ܐܝܟ ܕܡܘܕܟܪܘܟ ܐܢܬ ܝܢ ܫܘܠܛܢܐ ܐܡܪܚ ܠܗ، ܡܬܒ ܚܕܟܡܐ ܬܚܘܒ̈ܐ ܠܡܢܕܝܢ̈ܐ ܣܪܝܐ ܕܝܠܗ ܗܘܝܐ ܓܘ ܕܐܢܐ، ܗܠܒܬ، ܝܬܒ̈ܐ. ܚܘܪܐ ܐܘܝܢܐ، ܡܕܟܘܪܚ ܪܒܐ ܒܘܬ ܡܪܝܡܢܘܬܐ ܘܡܣܝܡܢܘܬܐ، ܣܒܒ ܟܠ ܫܘܠܐ ܐܚܢܢ ܓܪܓ ܚܙܚ ܐܢ ܐܡܪܚ ܠܗ ܡܢܕܝܢ̈ܐ ܡܣܝܡܢ̈ܐ ܕܗܘܝ ܒܘܫ ܪܒܐ ܓܘ ܕܝܗ، ܐܚܢܢ ܕܥܒܕܚ استفادة ܡܢ ܕܝܗ. ܐܢ ܗܘܝ ܡܪܝܡܢ̈ܐ ܓܪܒܚ ܡܐܟ ܕܐܡܪܚ ܡܒܨܪܚ ܠܗ. ܕܐܟܝ ܕܒܚܙܝܐ ܝܠܗ ܗܠܒܬ ܦܪܣܬܐ ܕܥܝܪܘܬܐ، نشر الثقافة، ܡܪܕܘܬܐ، ܗܠܒܬ ܡܢܕܝܢ̈ܐ ܨܦܝܝ، ܡܢܕܝܢ̈ܐ ܛܒ̈ܐ، ܒܝܕܝܘܝ̈ܐ ܡܐܟ ܕܐܡܪܚ ܠܗ ܓܘ ܠܫܢܐ ܥܪܒܝܐ، المحتويات ܕܥܒܕܝ استفادة ܡܢܝܗܝ ܐܢܫ̈ܐ. ܕܐܟܝ ܕܚܙܝܐ ܝܠܗ ܐܗܐ ܡܠܘܐܐ ܓܘ social media؟ ܗܠܒܬ ܐܢܐ ܡܕܟܪܝ ܐܝܬ ܡܢܕܝܢ̈ܐ ܪܒܐ ܨܦܝܝ ܓܘ social media. ܚܕ ܡܢܝܗܝ ܝܠܗ ܡܐܟ ܡܢܕܝܢ̈ܐ ܩܡ ܡܕܟܪܬܐ. Social media ܝܠܗ ܐܘܪܚܐ ܕܦܪܣܬܐ، ܝܠܗ وسيلة ܕܐܟܝ ܡܨܚ ܐܚܢܢ ܡܦܠܚܚ ܠܗ. ܦܪܣܬܐ ܕܡܪܕܘܬܐ، ܐܘܚܙܝܐ ܐܝܬ ܪܒܐ قنوات ܕܝܗ، ܡܐܟ ܕܐܡܪܚ ܪܒܐ channels ܘܪܒܐ ܐܢܫ̈ܐ ܡܚܦܛܢ̈ܐ، ܗܘܠܗ ܦܠܚܐ، ܗܘܠܗ ܦܠܚܐ ܩܫܝܐ ܩܕ، ܗܘܠܗ ܦܪܣܐ ܚܕ، ܡܐܟ ܕܐܡܪܚ محتوى ܪܒܐ ܒܣܝܡܐ. ܒܣ ܐܝܢܐ ܩܐ ܕܗܘ ܛܥܝܐ ܒܬܪܐ ܕܝܗ. ܐܝܢܐ ܗܡܫܐ ܩܕ ܥܒܕܬ مقارنة ܡܢܕܝ ثقافي ܒܬ ܡܢܕܝ ܕܐܡܪܚ ܠܗ ܕܝܬܝ ܕܐܡܪܝ ܠܗ محتوى تافه، ܗܡܫܐ ܗܘ ܐܚܪܢܐ ܒܘܫ ܫܩܠ ܫܘܦܐ. فܐܟܐ ܗܘܠܗ ܗܘܝܐ ܠܘܟ ܐܝ مشكلة ܬܝܡܢܘܟ ܗܡܫܐ ܝܠܗ مشكلة مجتمعية ܓܪܓ ܗܘܐ ܠܗ دراسة ܐܠܗ ܕܝܗ. ܐܝܢܐ ܐܝܟ ܕܪܝܬܐ ܕܒܠ ܠܡܪܕܘܬܐ، ܐܝܬ شباب ܗܘܠܗ ܕܪܝܐ ܒܠ ܠܡܪܕܘܬܐ ܘܗܘܠܗ ܦܠܚܐ ܩܫܝܐ ܩܕ ܥܒܕܝ ܠܗ. ܐܘܦ ܐܚܢܢ ܐܝܟ ܟܢܘܫܝܐ ܕܝܢ، ܝܥܢܝ ܐܝܟ ܐܫܘܪܝܐ ܓܪܓ ܡܫܪܚ ܕܥܒܕܚ ܚܕ ܡܢܕܝ ܗܕܟ ܩܕ ܦܪܣ ܚܕ ܡܢܕܝ ܒܘܬ ܡܪܕܘܬܐ ܕܝܢ. فܡܢܕܝܢ̈ܐ ܕܝܘܚ ܡܪܢ ܘܐܢܐ ܗܡܫܐ ܟܢܘܫܝܐ ܡܢܕܝܢ̈ܐ ܕܝܫܩܠܐ محتوى ܕܝܠܗ ܣܦܝܩܐ ܒܘܫ ܝܠܗ ܡܛܝܐ ܠܟܢܘܫܝܐ، ܡܢ ܣܒܒ ܟܢܘܫܝܐ ܕܝܘܟ ܗܘܠܗ، ܝܥܢܝ، ܣܢܝܩܐ ܒܘܫ ܙܘܕܐ ܚܫܒܢ ܩܕ ܦܠܚܚ ܠܦܪܣܬܐ ܕܡܪܕܘܬܐ ܩܕ ܡܣܩܚ ܠܗ المستوى الثقافي ܕمجتمع ܕܝܢ. ܡܢ ܣܒܒ ܐܢܐ ܡܢܕܝܢ̈ܐ ܥܕܢܐ ܕܝܠܗ ܫܩܠܐ ܒܘܫ ܫܘܦܐ ܡܢ ܡܢܕܝܢ̈ܐ ܐܚܪ̈ܢܐ ܐܘ ܝܠܗ ضعف. ܐܘܐ ܠܐ ܐܬܐ ܒܬ ܡܬܝܬܐ ܚܕܟܡܐ ܩܢܘܢ̈ܐ ܝܢ ܡܢܕܝ ܩܕ ܓܪܓ ܐܬܝ ܠܐ ܥܒܕܬ ܗܕܟܐ ܘܓܪܓ ܐܬܝ ܠܐ ܥܒܕܬ ܗܕܟܐ، ܠܐ، ܣܒܒ ܐܢܐ ܡܢܕܝܢ̈ܐ ܝܠܗ ܓܘ ܬܚܡܢܬܐ، ܐܢܐ ܐܬܝ ܒܬ ܙܪܥܬܐ ܕܬܚܡܢܬܐ، زرع الفكر. فܫܘܠܐ ܕܫܘܠܛܢܐ، ܫܘܠܐ ܕܚܘܟܡܐ ܝܠܗ، ܚܫܒܢ ܠܐ ܡܬܒ ܐܣܐ ܩܕ إنه ܐܬܝ ܠܐ ܗܘܝܬ ܗܕܟܐ ܘܠܐ ܗܘܝܬ ܗܕܟܐ، ܐܝܢܐ ܓܪܓ ܡܙܝܕܬ المستوى الثقافي، ܓܪܓ البرامج الثقافية، ܓܪܓ ܐܢܐ ܝܗܒܢ ܦܪܣܬ ܩܐ ܕܗܘ ܐܢܫܐ ܕܝܗܘܐ ܥܒܕܐ محتوى ܨܦܝܝ ܒܘܫ ܡܢ ܕܗܘ ܕܠܐ ܝܗܘܐ ܥܒܕܐ، ܥܕܢܐ ܕܝܗܘܐ ܚܕ ܡܢܕܝ ܡܚܙܢ ܓܘ ܕܘܟܢ̈ܐ ܐܚܪ̈ܢܐ ܩܕ ܡܨܐ ܡܡܛܢ تأثير ܕܝܗ ܠܬܚܡܢܬܐ. فܐܚܢܢ ܗܘܠܗ ܗܘܝܐ بالعكس، مع الأسف، ܗܕܟܐ ܓܗܐ ܘܩܐ ܒܘܬ شهرة ܗܘ ܡܬܘܝܠܗ ܚܕ ܐܢܫܐ ܕܠܝܬ ܠܗ ܬܚܡܢܬܐ، ܐܝܢܐ ܐܚܟܝ ܝܠܗ ܕܝܠܗ ܡܫܡܗܐ. ܗܘܠܗ ܡܬܘܝܠܗ ܓܘ ܚܕ، ܐܢ ܬܘ ܕܐܡܪܚ ܚܕ ܪܒܐ event ܕܘܣ ܝܬ، ܝܢ ܚܕ ܪܒܐ ܡܢܕܝ ܕܘܣ ܩܕ ܝܬ. ܡܡܬܠܝ إنه ܐܘ ܐܢܫܐ ܝܠܗ ممثل السوشيال ميديا. ܪܒܐ ܕܘܣ ܝܬ، ܚܕܟܡܐ ܓܗ̈ܐ ܡܐܟ ܡܕܟܘܪܬ ܐܢܬ ܫܩܠܐ ܝܠܗ ܫܘܦܐ، ܚܕܟܡܐ ܐܢܫ̈ܐ ܫܩܠܐ ܝܠܗ ܫܘܦܐ ܝܢ ܫܡܐ ܝܢ ܫܘܗܪܐ ܓܘ social media، ܚܕܟܡܐ ܒܠܟܐ ܕܒܫܘܦܪܐ، ܦܪܝܫܐܝܬ ܐܚܢܢ ܚܙܚ ܒܠܟܐ ܚܕܟܡܐ قنوات ܐܡܪܚ ܠܗ ܝܢ ܚܕܟܡܐ ܫܘܦܢ̈ܐ ܕܐܡܪܚ ܠܗ ܐܠܟܬܪܘܢܝ̈ܐ، ܟܐ ܡܬܝ ܐܡܪܚ ܠܗ ܢܩܒ̈ܐ ܩܕ ܫܩܠ ܫܘܦܐ، ܒܣ ܩܕ ܐܢܫ̈ܐ ܒܗܘܐ ܠܗ ܚܙܝܬܐ ܪܒܬܐ، ܘܐܗܐ ܝܠܗ ܚܕ ܡܢܕܝ ܦܘܕܐ، ܚܕ ܡܢܕܝ ܓܠܛܐ ܕܘܙܘܬܐ. ܡܢ ܣܒܒ ܐܚܢܢ ܪܒܐ ܓܗ̈ܐ ܡܕܟܘܪܚ ܩܕ ܐܢܫܐ ܗܘܐ ܡܠܘܐܐ ܐܢܢܩܝܐ ܘܛܒܐ. ܚܘܪܐ ܘܝܢܐ، ܕܐܟܝ ܕܚܙܝܐ ܝܠܗ ܓܪܐ ܕܐܡܪܚ ܠܗ ܕܡܕܪܫܬܐ ܘܒܝܬܘܬܐ. ܗܠܒܬ ܒܝܬܘܬܐ ܝܠܗ ܡܕܪܫܬܐ ܩܕܡܝܬܐ، ܘܡܕܪܫܬܐ ܝܠܗ ܡܕܪܫܬܐ ܐܝ ܕܡܠܦܐ ܠܟܠ ܡܢܕܝ ܩܐ، ܗܠܒܬ ܬܪܒܝܬܐ ܘܡܘܠܦܬܐ ܩܐ ܦܪܨܘܦܐ. ܕܐܟܝ ܕܚܙܝܐ ܝܠܗ ܓܪܐ ܕܐܢܐ ܬܪܝ ܓܘ، ܐܝܟ ܕܐܡܪܚ ܠܗ ܥܝܪܘܬܐ ܕܡܦܠܚܬܐ ܕsocial media؟ ܗܠܒܬ ܐܚܘܢܐ ܓܓ، ܐܢܐ ܩܡ ܡܕܟܪܢ ܗܘܐ ܠܘܟ، ܐܚܢܢ ܐܝܟ ܓܪܓ ܒܝܬܘܬܐ ܕܪܝܐ ܒܠܐ، ܐܝܢܐ ܗܕܟܐ ܓܗܐ ܐܘܦ ܒܝܬܘܬܐ ܠܐ ܗܘܝܐ ܝܠܗ، ܝܥܢܝ، ܐܝ ܬܚܡܢܬܐ، ܠܐ ܗܘܝܐ ܝܠܗ ܐܝ فكرة ܕܐܟܝ ܐܢܐ ܡܘ ܓܪܓ ܥܒܕܢ، ܡܘ ܠܐ ܓܪܓ ܥܒܕܢ. ܡܢ ܗܕܟ ܝܠܗ ܡܢܘܟ ܣܢܝܩܐ ܦܪܣܚ ܠܗ وعي. ܘܗܪ ܗܕܟ ܐܘܦ ܡܕܪ̈ܫܝܬܐ، ܝܥܢܝ، ܡܢ ܣܒܒ ܐܘ ܡܢܕܝ، ܝܥܢܝ، ܐܢ ܐܬܐ ܠܗ ܪܒܝܢܐ ܕܝܗ، ܝܠܗ ܡܪ جيل ܕثمانينات، تسعينات، ܐܝܬ ܦܝܫܐ ܚܕܟܡܐ سبعينات، ܐܝܢܐ ܐܢܐ ܐܢܫ̈ܐ ܠܝܬ ܠܗܝ ܝܕܥܬܐ ܡܘܕܝ ܝܠܗ تأثير ܕܐܘܐ، ܣܒܒ ܒܠܟܐ ܠܐ ܥܒܝܪܐ ܓܘ ܕܝܗ ܒܥܘܡܩܐ. ܐܝܢܐ ܐܢ ܗܘܐ ܚܕܟܡܐ جهات ܥܒܝܪܐ ܒܥܘܡܩܐ، ܓܪܓ ܡܬܝ ܐܝܟ ܕܝܠܗ ܗܘܝܐ مثلا ܓܘ غرب، ܗܘܠܝ ܕܪܝܐ ܒܠܐ ܠܕܐܢܐ ܡܢܕܝܢ̈ܐ ܩܕ ܝܕܥܝ ܕܐܟܝ ܡܦܠܚܝ ܠܗ. ܗܠܒܬ ܗܕܝܐ ܡܫܘܪܐ ܠܗ ܕܪܝܐ ܒܠܐ. ܐܚܢܢ ܗܕܝܐ ܐܢܐ ܝܘܢ ܡܫܬܐܠܢܐ ܕܦܥܘܬ ܢܘܗܕܪܐ ܓܘ ܚܘܝܕܐ. ܐܝܬܠܢ ܚܕ إنتاج، ܐܝܬܠܢ ܚܕ تواصل ܡܢ ܡܕܪ̈ܫܝܬܐ ܕܝܢ. ܐܝܟ ܦܠܚܐ ܕܝܝ ܐܕܝܘܡ ܩܕ ܥܒܕܚ ܚܕ برنامج ܩܕ ܡܨܐ ܗܘܐ ܒܘܬ توعوي ܒܘܬ social media ܕܐܟܝ ܦܐܫ ܡܘܦܠܚܐ. ܣܒܒ فترة مراهقة ܟܠܢ ܥܒܝܪܚ ܐܒܗ ܕܝܗ، ܝܠܗ ܚܕ فترة ܙܚܡܬ، ܠܐ ܡܨܬ ܐܬ ܝܕܥܬ ܡܘܕܝ ܝܠܗ ܕܘܙ، ܡܘܕܝ ܝܠܗ ܓܠܛܐ، ܦܣܢܝܩܬܐ ܝܠܗ ܩܕ ܗܘܝܐ ܚܕ جهة ܡܚܙܐ ܠܘܟ ܡܘܕܝ ܡܢܕܝܢ̈ܐ. ܦܐܘܚ ܡܓܪܒܬ ܦܠܚܚ ܩܕ ܥܒܕܚ ܚܕ برنامج، ܗܘܝ فيديوܐ، ܗܘܝ محاضرات، ܦܠܚ ܓܘ ܡܕܪ̈ܫܝܬܐ، ܡܦܠܚ ܡܢܝܗܝ ܡܡܛܚ ܠܗ ܩܐܠܝܗܝ، ܩܕ ܡܨܚ ܡܡܛܚ ܚܕ ܬܚܡܢܬܐ ܕܡܦܠܚܬܐ ܕܪܙ social media. أكيد، ܚܝܐ ܓܢܘܟܘܢ ܠܗܕܟܐ ܦܘܠܚܢܐ ܚܒܪܐܘܝܢܐ، ܒܚܘܬܡܐ ܘܒܟܪܝܘܬܐ ܒܘܩܪܝ ܝܠܗ ܐܕܝܘܡ ܝܘܡܐ social media ܝܢ ܟܠ ܐܢܐ ܫܘܦܐ ܐܠܟܬܪܘܢܝܐ ܝܠܗ ܚܕ ܦܘܪܣܬ ܩܡ ܛܘܪܢܬܐ، ܝܢ ܝܠܗ ܚܕ ܣܘܝܦܐ، ܚܕ تحدي اجتماعي ܒܗܘܝܐ ܝܠܗ ܓܘ ܚܝܘܬܢ، ܝܢ ܬܪܘܝ ܡܚܕܕܐ؟ ܡܘܕܝ ܝܠܗ ܪܥܝܢܘܟ؟ ܐܢܐ ܗܡܫܐ ܐܡܪܢ، social media ܝܠܗ ܐܝܟ ܚܕ ܣܟܝܢܬܐ. ܝܥܢܝ ܕܐܡܪܚ ܡܨܬ ܡܦܠܚܬܗ ܩܐ ܡܢܕܝܢ̈ܐ ܨܦܝܝ ܘܡܢܕܝܢ̈ܐ ܠܐ ܨܦܝܝ. ܝܠܗ سلاح ذو حدين بالضبط. ܟܠܝܬܐ ܝܠܗ ܐܬܝ ܐܠܘܟ ܐܢ ܒܥܝܬ ܡܛܘܪܢܬ، ܝܠܗ ܚܕ ܐܘܪܚܐ ܪܒܐ ܦܬܝܚܐ، ܝܠܗ ܚܕ ܐܘܪܚܐ ܩܐ تعليم ذاتي. ܟܡܐ ܕܒܥܝܬ ܡܨܬ ܚܙܬ ܓܘ ܕܝܗ، ܡܨܬ ܡܛܘܪܢܬ ܓܢܘܟ، ܦܪܝܫܐ ܐܕܝܘܡ ذكاء اصطناعي ܝܘܚ ܥܒܪܐ ܓܘ ܚܕ مرحلة ܚܕܬܐ ܡܢ ܒܪܢܫܘܬܐ، ܚܕ جيل ܚܕܬܐ ܝܠܗ، ܓܪܓ ܪܒܐ ܗܘܚ ܝܕܥܢ̈ܐ ܐܒܗ ܕܝܗ. ܘܡܢܕܝܢ̈ܐ ܐܚܪ̈ܢܐ ܐܬܐ ܠܗ ܢܒܘܠ ܠܘܟ المثالية ܘܐܬܐ ܠܗ ܢܒܘܠ ܠܘܟ ܡܚܙܘܝ ܠܘܟ ܗܘ عالم مزيف. ܐܢܐ ܛܠܒܢ ܡܢ ܟܠ شباب ܩܕ ܗܘܝܬܘܢ ܗܫܝܪ، ܣܒܒ ܐܝܐ ܠܐ ܝܠܗ حقيقة ܓܘ social media ܕܝܬܘܢ ܚܙܝܐ، ܝܠܗ حقيقة ܝܠܗ ܓܘܝܟܘܢ ܘܛܝܡܘܢ ܒܬܪ ܕܝܗ. ܗܠܒܬ، ܚܒܪܘܝܢܐ ܕܘܙܘܬܐ ܥܕܢܐ ܟܪܝܬܐ ܝܗܘܐ، ܐܝܢܐ ܪܒܐ ܫܩܠܚ ܗܘܐ ܡܘܕܥܢܘܬܐ ܐܢܢܩܝܐ ܥܡܘܟ، ܒܚܝܠܐ ܕܡܪܝܐ ܗܘܐ ܠܢ ܬܦܩܝܬ̈ܐ ܐܚܪ̈ܢܐ ܓܘ، ܗܠܒܬ، ܓܘ ܕܥܬܝܕ، ܘܗܘܝܬ ܡܢܬܝܢܐ ܗܡܫܐ ܓܘ ܟܠ ܦܘܠܚܢ̈ܐ ܕܒܩܝܡܬ ܒܝܗ، ܘܒܣܝܡܐ ܪܒܐ. ܒܣܝܡܐ ܪܒܐ ܠܕܐܝܐ ܬܦܩܬܐ.